ཚང་མ་ལ་ཇུ་ལེ། ཏེ་ནེ་དེ་རིང་ཡང་ལན་ཅིག་ཀོང་རེས་པར་ཊི་ཕྱོགས་ནེ་ཏེ་ནེ་ང་ན་ངའི་ཁྲོད་པ་ཏེ་ནེ་མེ་ཌམ་བསྟན་འཛིན་ལེ་ཏེ་ནེ་ཡུ་ཊི་ལ་དྭགས་སི་བུ་མོ་ངོ་ནི་ང་ཞེ་པྲེ་སི་ཌེནཊ་བཞུགས་སྟེན་ལེ། ཏེ་ན་ཚོགས་ལ་ཀ་ཨ་ནིས་ལེ་ཀོང་རེས་སི་སི་ནི་ཡར་མེམ་བར་བཞུགས་སྟེན་ལེ། ཏེ་ནེ་ཡང་ང་ཞ་ཡི་དེ་རིང་ངི་ཀ་དོན་རྩ་ཁག་ཅན་གཉིས་ཁུར་ཏེ་ཏེ་ནེ་ཉེ་ཞ་གྱུད་དེ་ལ་དྭགས་སི་མི་མང་ལྷན་རྒྱས་ན་ཡུ་ཊི་ཨེཌ་མི་ནིས་ཊྲེ་ཤན་ན་ཁ་སྐར་རང་སྐྱོང་ཚོགས་པ་ཞུ་བ་རེ་ཁུར་ར་དེ་རིང་ང་ཞ་ཡི་ཀ་ཉེ་ཞ་འོ་བརྒྱལ་ཕུལ་ཏེ་ཨིན། ཏེ་ནེ་ཚང་མའི་སང་སྔོན་ལ་ཏེ་ནེ་ཡུ་ཊི་ལ་དྭགས་སི་ནང་བཞུགས་ཏེ་ཡོད་ཁན་མུ་སུལ་མན་ཆོས་ལུགས་ལ་བརྟེན་ཁན་ནི་མི་མང་ཚང་མ་ཀོང་རེས་པར་ཊི་ང་ཞེ་ཀ་རིག་འཛིན་ངག་དབང་རིག་འཛིན་ཇོ་ར་སྐུ་མདུན་དབུ་བཅས་ཏེ་མེམ་བར་ཚང་མའི་ཕྱོགས་ནེ་ཨིད་མུ་བ་རིག་ཞུ་ཅེན། ཏེ་ནེ་རེ་བ་ཏེ་ཡོད་ཅེན་སྨོན་ལམ་ཅོ་ཨིན། ཨིད་པོ་ན་མཉམ་པོ་ཏེ་ནེ་ཡོང་ཅེས་ཅན་ནི་དུས་པོ་ལ་དྭགས་ལ་སྐྱིད་པོ་ཡོང་ནད་ཡམས་མེད་ཁན་ཆེན། ཏེ་ནེ་ཀ་ཟུག་ཡང་ཅིག་ཅིག་ང་ཞེ་ཐུགས་རྗེ་ཆེ་ཡང་ཞུ་ཅེན། ཉེ་ཞ་ཅི་ཡ་ཞུ་ན་ཀ་ཟུག་ང་ཏང་ལོ་སར་རི་དུས་ལ་ང་ཏང་ཅིག་ན་ཅིག་ག་ཆ་ག་མ་སྐྱོད་ད་ལོ་སར་བོ་ནང་རང་རང་གི་ཁང་པ་ཅི་ཡ་མཛད། ཏེ་ན་ཚོགས་ལ་ཏེ་ནེ་ཉེ་ཞའི་ཚོགས་པའི་དབུ་སྐྱོང་ཚང་མས་ཨིད་པོའང་ཏེ་ནེ་རང་རང་ཁང་པ་བཞུགས་སེ་རྩིས་ཅེས་ཐག་བཅད་ཁན་བོ་ལ་ཏེ་ནེ་ཀོང་རེས་པར་ཊི་ཕྱོགས་ནེ་མུ་བ་རིག་ཞུ་ཅེན་ཐུགས་རྗེ་ཆེ་ཞུ་ཅེན། ད་ལུས་ཏེ་ནེ་ང་ཏང་ཚང་མ་ཐུགས་རྒྱུས་ཨིན་ནོག། མདང་ཕི་ཏོག་ནེ་ཕར་ལ་ཏེ་ནེ་སེཀ་ཊ་རི་ཊུ་རི་ཛམ་མི་ཏེ་ནེ་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་ཡོང་ཅེས་ཅན་ནི་ཟླའི་ཏ་རིག་གི་19འི་ནང་ཞག་ཏེ་ནེ་སིན་དྷུ་དར་ཤན་ལེ་རྩི་ཅེས་སི་སྐོར་ལ་བསྐྱར་ཞིབ་ཚོགས་པ་ཞིག་འབོད་ད་མཛད། ཀ་བོའི་ནང་ཁོང་འཐུང་ཆུ་གློག་འོད་རྒྱ་ལམ་ཏེ་ཚང་མའི་ལྟ་རྟོག་ཚད་ནེ་ན་མཛད་གཟིགས་ས་མཛད་རི་བིའུ་མི་ཊིང་ཞིག་མཛད། ཀ་བོའི་ཀ་ནེ་ང་ཏང་ཚང་མ་ཧུན་མེད་ལ་ཏེ་བོ་རྒྱུས་སོང་། ཨི་ཟུག་ལ་དྭགས་ལ་གནས་ལུགས་སྐྱོ་མོ་ཡོད་དེན་ཅིག་གི་སང་བསམ་མི་ཉན་ཅེས་སི་ཁོང་ཨི་ཙམ་རེ་ཏེ་དུས་སི་ནང་སིན་དྷུ་དར་ཤན་ཡོད་ཅོ་ཅེས་སི་ཁོང་པི་ལ་ནིང་ཅོ་ཡ་ཀྱག་ཟེར་ཅེས་པའི་ཀ་ཀོང་རེས་པར་ཊི་གཅིག་པོ་མན་པ་ལ་དྭགས་ལ་བཞུགས་ཏེ་ཡོད་ཁན་ནི་མི་རེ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 ་ཧ་ལས་ཧེ་རན་སྐྱོད། ཅི་ཡ་ཟེར་ན་ཨི་གོབ་མེནཊ་བོ་ཨི་ཟུག་གནས་ལུགས་ཤིག་ཨི་ཟུག་ཤིག་བསམ་པ་འགེལ་ཟུག་ས་ཉན་ནོག་ཟེར་ཏེ། ད་ཏེ་བོ་ལྟས་ཏེ་ཁྱོར་ན་ཏེ་ནེ་ཀ་ཟུག་ག་ཅི་ཅོས་ཏོག་ཟེར་ན་མདང་བ་རང་ཏ་རིག་གི་12སི་ཞག་ག་ཏེ་ནེ་སེཀ་ཊ་རི་ཊུ་རི་ཛམ་མི་རི་བིའུ་མི་ཊིང་མཛད་ཏོག། ཏེ་བོ་སང་སྔན་ལ་རྒྱ་རང་ཏ་རིག་གི་ཞག་ག་ཏེ་ནེ་ཨིན་དྲེ་ཤ་ཀུ་མར་ཁོང་རང་ངིས་ཀའོ་ཏེ་ནེ་དག་ས་སིན་དྷུ་དར་ཤན་ཡ་ཏྲི་ས་མི་ཏི་ཅིཕ་པེ་ཊྲན་བོ་བཞུགས་ཏེ་ཁོང་རང་ངིས་ཏེ་ནེ་ཝར་ཅུ་ཨལ་མི་ཊིང་ཅིག་མཛད་དེ་ཁ་ཆུལ་ནེ་བཏང་སྟེ་ཀ་ནི་ཡ་ཀུ་མ་རི་ཚུགས་པ་ཁོང་ཐུགས་མི་ཡོད་དེ། སིན་དྷུ་དར་ཤན་ག་ཟུག་ག་ཅོ་ཅན་རྒྱ་གར་ལ་དྭགས་སི་ནང་ཨི་རེ་སིན་དྷུ་དར་ཤན་ཐེངས་25པའོ། སིན་དྷུ་དར་ཤན་ན་སང་རྒྱ་ས་མ་ཧཱ་ཀུམ་ཟེར་ཁན་ཅོ་ཅེས་སི་ཁོང་དམིགས་ཡུལ་ཡོད་དེ་ཏེ་ཧེ་ས་བ་ཁོང་ཞལ་ལྟ་སལ་འདུག་ག་ལེ། མ་ཧཱ་ཀུམ་ཞུ་བ་ཅིག་ཏེ་ནེ་མི་སྟོང་ཕྲག་མང་པོ་ཏེ་ན་སྤེ་ར་མ་མང་པོ་ཆ་རུག་པིན། ཀ་བོའི་ནང་ཏེ་བོ་ཟེར་འདུག་པིན། ཏེ་མི་ཊིང་བོ་ང་ཏང་ཉན་ན་མཛད་ན་ང་ཞེ་ལིངས་པོ་ཉེ་ཞང་ཤེར་ཅོ་ཨིན། ཏེ་ནེ་ཏེ་ཚག་པ་ཟེར་འདུག་པིན། ལ་དྭགས་སུ་ཚུགས་པ་དེ་རིང་ཚག་པ་འཛོམས་ར་ཆེན་མོ་ཞིག་ཟེར་ན་གོང་ས་བླ་མའི་ནན་ཏན་སྐྱོད་དེ་བཀའ་ཆོས་ངུན་སལ་ཙ་ན་ཧ་ལམ་མི་7000ཚག་པ་འཛོམས་མ་ནོག། ཏེ་ཚེག་མེད་ན་འཛོམས་མ་མ་ནོག། ང་ཏང་20,000 30,000འཛོམས་ཅེས་སི་གྲ་སྒྲིག་ཅོ་ཅེས་སི་ཁོང་ངི་དམིགས་ཡུལ་ན་འཆར་གཞི་འདུག་པིན་ཧ་ལ་ལེ། ཏེ་ནེ་ཏེ་བོ་ཏ་རིག་གི་14ཞག་ཨིན་དྲེ་ཤ་ཀུ་མ་རི་བསྐྱར་ཞིབ་ཚོགས་པ་བོ་དེ་མི་མང་ཁོང་ངི་ཚོགས་པ་བོ་དེ་སྟིང་ནེ་ཏ་རིག་གི་12སི་ཞག་ག་ཏེ་ནེ་སེཀ་ཊ་རི་ཊུ་རི་ཛམ་མི་ཨི་བསྐྱར་ཞིབ་ཚོགས་པ་བོ་ཅེས་པའི་ཀ་ནེ་ཏེ་བོ་ཧ་གོ་རུག་གི་ཡུ་ཊི་གོབ་མེནཊ་ཁུ་རི་ཐག་ཆད་མན་པ་ཨི་བོ་ཁ་ཐོག་ནེ་ཁོང་ང་ལས་ཀོ་བཏང་སྟེ་ཏེ་ད་ནི་ཀ་ཨི་ཀ་གྲ་སྒྲིག་ངུན་ན་གཟིགས་རྟོག་མཛད་ཁན་བོ་ཧ་གོ་རུག་ཧ་ལ་ལེ། ག་ཟུག་ང་ཏང་ཚང་མ་མི་མང་ལྷན་རྒྱས་ལ་ཐུགས་རྒྱུས་ཨིན་ནོག། ཀུམ་མེ་ལ་ཟེར་ཁན་བོ་ཏེ་ནེ་བུད་ཁན་ནི་ཟླའི་ནང་ང་ཨུ་ཏར་པར་དེ་ཤི་ནང་སོང་ཡུ་པི་ཡ་སོང་སྟེ་སྟིང་ནེ་ཉེ་རང་ང་ལེ་ཨི་ཀོ་རོ་ན་ནད་ཡམས་པའི་ནང་ང་བརྒྱའི་རྒྱབ་ན་1800མང་ང་འཕེལ་ཏོག་ལེ། 1800% ཀོ་རོ་ན་ནད་པོ་མང་ང་ཨུ་ཏར་པར་དེ་ཤི་ནང་འཕེལ་ཅེས་སི་རྒྱུ་མཚན་ཁོ་རང་བོ་མཁས་པ་ངུན་ནི་ཏེ་བོ་མོལ་འདུག་གི་ཨི་ཀུམ་མེ་ལའི་བཞག་སྟེ་སོང་སྟེ། ཏེ་ན་ཙོགས་ལ་རྒྱ་གར་གང་མའི་ནང་ཨི་ཟུག་ནད་ཡམས་སི་སྐབས་ལའང་ཏེ་ནེ་སི་ཊེཊ་ལྔ་ཞིག་གི་ནང་ཁོང་ཨི་ལེག་ཤན་ཅོས་ལེ། ཀ་བོ་བཞག་སྟེ་ཡང་ཀོ་རོ་ན་བའི་རས་པོ་འཕེལ་ཏེ་དེ་རིང་ལ་དྭགས་རྒྱ་གར་རི་ནང་མ་ཧྲན་ཏེ་ཀོན་ཊྲོལ་ཆ་མི་ཐུབ་ཅེས་སི་ང་ཏང་གཟིགས་སེ་ཨིན་ནོག། ཡང་ཅིག་ཅིག་སོ་དེ་མེད་དེ་སྤེ་ར་ཏེ་བོ་འདུག། དེ་རིང་ང་ཏི་རི་འཐུས་མི་སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་ང་ཏི་ལ་དྭགས་སི་ཨེམ་པི། ང་ཏི་སི་སི་ཀ་བཀྲ་ཤིས་རྒྱལ་མཚན་ལེ། ཁོང་ང་ཨིན་ན་མེམ་བར་བཞུགས་ཏེ་ནོག་ལེ། ཨི་སིན་དྷུ་དར་ཤན་ཀ་མི་ཊི་ནང་ལེ། དེ་རིང་སོ་དེ་མེད་སྤེ་ར་ཏེ་འདུག། ཨེམ་པི་སཱ་བིས་ཏེ་བོ་མོལ་འདུག་གི་མེ་ཏ་རིག་གི་1གི་ཞག་ག་ཨི་བོ་ང་ཞེ་པོསཊ་པོན་ཅོས་ཏེ་ཡོད་མེད་པིན། སེཀ་ཊ་རི་ཊུ་རི་ཛམ་མི་མི་ཚང་མའི་ཐེ་ཚོམ་སྐྱེ་བཅུག་སེ་ཚེ་ཚད་ཅོས་ཏེ་ཨིན་ཟེར་ཁན་ནི་སྙད་འགེལ་ཀ་འདུག་ལེ། གལ་ཏེ་ཉེ་རང་ངིས་མེ་ཏ་རིག་གི་1གི་ཞག་ག་ཨི་བོ་པོསཊ་པོན་ཅོས་ཏེ་ཨིན་པིན་ན། ཨིན་དྲེ་ཤ་ཀུ་མ་རི་དང་ཏ་རིག་གི་14གི་ཞག་ག་ཝར་ཅུ་ཨལ་མི་ཊིང་ཅོ་ཙ་ན། ཏེ་ནེ་ང་ཞ་ཨི་བོ་མ་ཧཱ་ཀུམ་25པ་ལ་དྭགས་ལ་ཆེ་ཆེར་རྒྱ་རྒྱ་ཅོ་ཅ་ཨིན་ཟེར་ཏེ་མི་ཊིང་ཀ་ཟུག་ག་ཅོས་ཀྱག། ཧ་ཏེ་བོའང་རྫུན་མི་བཏང་ཏེ་བོའང་ཟེར་འདུག་པིན། ཨི་མ་ཧཱ་ཀུམ་ཅོ་ཅ་ལ་ལ་དྭགས་སི་གནས་སྟངས་ལ་ལྟ་ཅེས་སི་ཕི་ཡ། ཏ་རིག་གི་16 17ངུན་ན་ང་ཞེ་ཡང་ལན་ཅིག་རི་བིའུ་ཅོ་ཨིན་ཟེར་ཁན་ཅིག་ཟེར་འདུག། མ་ག་པོསཊ་པོན་ཅོ་ཨིན་བོ་དང་ལ་དྭགས་པ་མི་མང་ཚང་མས་སོ་ཤལ་མི་ཌི་ཡ་བརྒྱུད་དེ་ BJP ཀ་སྙད་རྒྱལ་མ་ཆེན་མོ་དང་སེ་ཨི་ཙོགས་བཟོད་སྲན་མེད་ཁན་ནི་ཨི་ཙོགས་ཐག་ཆ་ཅོ་མི་དགོས་ཟེར་ར་ཅིག། ཏེ་ནེ་དེ་རིང་ཁོང་ཅི་པ་གང་གསུམ་ཅིག་བས་ཏེ་ཏེ་ནེ་ཁོང་ངི་ཅོས་ཏོག་ཏེ་ཅིག་ན་ཅིག་ག་སྙད་རྒྱལ་བཏང་ན་དེ་རིང་ལ་དྭགས་པ་ཚང་མ་ཡང་ལན་ཅིག་ང་ཏང་ང་བེ་ཀུབ་ཅོ་ཁན་ཙོགས་ཤིག་ཚོར་ར་རག་ལེ། ཅི་ཕི་ཡ་ཞུ་བ་ན་དེ་རིང་གཟིགས་ས་ཟ་ལང་ལེ། ལོ་སར་ལ་ད་ང་ཏང་མ་རྩི་མ་རྩི་ཧི་མ་རྩི་ཏེ་ཀ་སྣན་མ་རྒྱལ་རབས་ན་ཡོང་ཁན་ནི་ང་ཏི་དགོན་པ་མང་པོའི་དུས་མཆོད་ཡོད་ཀྱག་ལེ། ལི་ཀི་རི་རྡོས་མོ་ཆེ། ལེ་རྡོས་མོ་ཆེ། སྤི་ཐུག་དགུ་སྟོར། ཏེ་ཚང་མ་ང་ཏང་ཨི་ SOP བཏང་སྟེ་ཏེ་ནེ་ནང་ཁོ་རང་ཚིར་ཅིག་འཆམ་འཛོམས་འཆམ་ཤེས་མེད་ནེ་མི་མང་ཡོང་ལེབ་ཅེས་སི་ཀ་སྐྱོད་ཅེས་སི་ཀ་དགག་བྱ་སལ་ UT administration ཅི་ཟེར་ན་ཀོ་ཝིཌ་པོ་ཕེ་ལའི་ཆ་རུག་ཟེར་ཏེ་ལེ། ད་ཏེ་ཙམ་དགག་བྱ་ཅོས་ཏེ་ང་ཏི་རྒྱལ་རྒྱུད་ན་ཡོང་ཁན་ང་ཏི་དགོན་ཆེན་ངུན་ནི་ང་ཏི་ཕེསི་ཊི་ཝལ་ངུན་ཅག་ཉན་ནེ་ན་མདང་ཅིག་ཚུགས་ཀ་ནེ་སིན་དྷུ་དར་ཤན་པོ་དེ་རིང་མ་ཧཱ་ཀུམ་ཟེར་ཅོ་གོ་ཤེས་པོ་ང་ཏང་ཚང་མའི་ཕི་ཏན་ཏན་ཅོ་གོ་ཤེས་སྡོམ་པ་ཨིན་ནོག། ཡུ་ང་ཏང་ཚང་མ་ཡང་ལྷན་ཅིག་མགོ་སྐོར་མ་ནོག། ལ་དྭགས་པ་མི་མང་ཚང་མ་སྙིང་ཐག་པ་ནེ་ཡུ་ཐུགས་བསམ་སལ་གོ་ཤེས་ནོག། ཅི་ཡ་ཞུ་ན་ལ་དྭགས་སི་ནང་ང་ཀོ་ཝིཌ་19པོ་ཕེ་ལའི་མང་པོ་ཆ་ཆས་པོ་ཀོན་སལ་ལི་ཨི་ལེག་ཤན་ནི་སྟིང་ནེ་མང་པོ་སོང་། ཏེ་སོང་སྟེ་འགྲིག་ཙམ་གྱི་ཀོན་ཊྲོལ་སོང་སྟེ་ཡོད་པིན། དང་ཡང་ཡི་གི་ལ་སག་བེ་སེ་སྟིང་ནེ་མང་ང་སོང་སྟེ་དེ་རིང་ང་ཏང་མི་མང་ཚང་མ་ཚོང་པ་ཆེན་མོ་འགྲོ་ཚོང་པ་ཆུང་ངུ་ནེ་འགྲོ་བུད་ཁན་ནི་བདུན་ཞག་གཅིག་ཐལ་ཅིག་ན་ཕར་ལ་ང་ཏང་ལེ་ན་ལོག་ཌའུན་བཏང་སྟེ་ནོག། ཀ་བོ་བཞག་སྟེ་ཏེ་ནེ་ང་ཏང་མི་མང་ཚང་མའི་རོགས་ནང་བཞིན་ལོག་ཌའུན་པོ་མཐར་སྐྱེལ་སོང་སྟེ་ང་ཏང་སྤྱི་པ་གང་གསུམ་ཅོས་ཏེ་ཨི་ནད་ཡམས་པི་ཀ་ན་འགོག་ཐབས་ཅོ་ནོག་ལེ། ཡང་སྤེ་ར་གཉིས་པ་ཨི་ཀོ་ཝིཌ་ཨི་ཝེག་སིན་པོ་བཞག་སྟེ་ལེ། དེ་རིང་ཚང་མ་ཐུགས་རྒྱུས་ཨིན་ནོག། ག་རུ་གཟིགས་ནང་ཀོ་རོ་ན་སྨན་དཔྱད་ཅི་འདུག་ཟེར་ན་སྨན་དཔྱད་མ་ན་མེད་ཀྱག། ཝེག་སིན་པོ་བཏང་ན་ཏེ་ནེ་ 70% 80% ཚུགས་པ་ང་ཏང་ཀོ་རོ་ནའི་ཀ་ན་སྐྱོབ་ཉན་འདུག་ཟེར་ན་ཚང་མ་ཝེག་སིན་ནི་ཕི་ཡ་སྲུངས་ཏེ་ནོག་ལེ། ཝེག་སིན་འགྲུལ་ཏེ་ཧ་ལམ་ཟླ་གཅིག་ཐལ་བུད། ཨིན་ནའང་བསོད་བདེ་མེད་དི་སྤེ་ར་ཏེ་སོང་། ལ་དྭགས་སི་ནང་མི་གྲངས་ཨི་2020འི་ང་ཏི་ཐོ་ལ་གཟིགས་ན་280,989 མེད་ན་ལ་དྭགས་ལ་མི་གྲངས་མི་ནུག་ལེ། ཏེ་བོ་ད་རུང་ངང་ཁོང་ང་ཨི་གཞུང་སྲུལ་པ་ད་རུང་ངང་པུ་ར་ཝེག་སིན་བཏང་གོ་མ་ཆོད་དང་། ཀ་བོ་བཞག་སྟེ་མདང་ཟླ་གཅིག་ན་ཕེད་ད་ཨེ་པྲེལ་ན་བཏང་སྟེ་དེ་རིང་ཏེ་མའི་ཏ་རིག་གི་13ཚུགས་པ་གཟིགས་ན་ང་ཏི་ཤེས་ཁན་ལ་དྭགས་པ་མི་28ཅིག་གྲོངས་སོང་ལ་དྭགས་ལ་ལེ། ཏེ་ནེ་ཟླ་གཅིག་ན་ཕེད་དེ་ན་མི་28ཅིག་གྲོངས་ན་ཏེ་ནེ་ཏེ་མ་ཚེར་ཀ་ཅན་ནི་སྤེ་ར་མེན་ནོག་ལེ། ཏེ་ཕི་ཡ་ཝེག་སིན་ནི་ཕི་ཡ་ཀོན་སལ་ཨིན་ཅིག་ UT ཨེཌ་མི་ནིས་ཊྲེ་ཤན་ནི་ཝར་ཕུ་ཊིང་ག་ལ་ཅོ་གོ་ཤེས་ཏེ་ལེ། དེ་རིང་ UT ཝེག་སིན་ཚང་མ་ཐེམས་གོ་ཤེས་ཏེ་ལེ། 280,989 མེད་ན་ཡོད་མེད་ཏེ་བོ་ལ་ད་ཧ་ལམ་ཧབ་ཏ་གཅིག་ན་ཚར་གོ་ཏེ། ཏེ་ཕི་ཡ་ང་ཞེ་ཟེར་ར་དེ་རིང་ཨི་གཞུང་སྲུལ་པ་ཝེག་སིན་ནི་ཐོག་ག་གོ་མ་ཆོད་ལུས་ཨིན། གལ་ཏེ་ཡུ་ཡང་མང་ང་གོར་ཇི་ཆ་ན་ཅི་སེ་ཅི་སེ། དེ་རིང་ཧ་ལམ་ལེ་ཁྲོམ་ན་ཀར་གིལ་ལི་ཁྲོམ་སྤི་ན་ཀོ་རོ་ན་ནད་པ་མང་ང་རིག་ཡོངས་ཏེ་ནོག། ཏེ་ཁྲོམ་སྤི་ན་རྒྱ་སེ་ཡུལ་ཡུལ་ལ་ལེབ་བ་ཅིག། དེ་རིང་ལེབ་བའི་ནང་ཨིན་ནོག། ཏེ་ཙོགས་ཆ་ན་ནི་ཏེ་ནེ་ང་ཏང་ཀོན་ཊྲོལ་མི་ཡོང་ཅེས་ཤེས་འདུག་ག་ལེ། ཏེ་ཕི་ཡ་དེ་རིང་རང་སྐྱོང་ཚོགས་པ་ལ་དྭགས་སི་ MP UT ཨེཌ་མི་ནིས་ཊྲེ་ཤན་ན་ང་ཞེ་ཇུ་ཇུ་ཅན། ཇུ་ཇུ་མགྱོགས་ས་ན་མགྱོགས་ས་ལ་དྭགས་སི་མི་གྲངས་ཚང་མ་ང་ཏང་ཝེག་སིན་པོ་ཐོབ་བཅུག་ག་མཛད། ཅི་ཡ་ཞུ་ན་དག་ས་ང་ཏང་རྒྱ་འཇིག་རྟེན་ནི་ནང་ཐར་ཌ་ཝེབ་ཟེར་ཁན་མང་ཡོངས་ཏེ་ནོག་ལེ། ཐར་ཌ་ཝེབ་པོ་ཡོང་ན་ཏེ་ནེ་ཕྲུ་གུ་ན་ཁྱོག་ཐོང་ན་ཆུང་ངུ་ན་མ་ཧྲན་ཏེ་ཏེའོ་གནོད་འདུག། ཏེའོ་མ་ན་ཏེ་ཀ་ན་སྐྱོབ་ཐུབ་བ་མི་རུག་ཞུ་བ་ནོག་ལེ། ཏེ་ཕི་ཡ་ཝེག་སིན་ནི་འཆར་གཞི་ཡང་འཇིག་རྟེན་ནི་ཡུལ་ཁག་ངུན་ན་མཛད་དེ་ཡོད་དེ་ནོག། ང་ཏང་ཆུ་མང་གོང་དུ་རག་ཟེར་ཏེ་ཏེ་ངུན་ནི་ན་དེ་རིང་ན་ཕར་ལ་ང་ཏང་འགོ་ཟུགས་ཏེ་ཏེ་ནང་འཆར་གཞི་ཅོ་གོ་ཤེས་ནོག་ལེ། དེ་རིང་ཡར་རྒྱས་དེ་རིང་ཆེན་མི་ཆ་དེ་རིང་ང་ཏི་མི་ཚང་མ་ཟིན་ད་ལུས་ན་ཡར་རྒྱས་ཆེན་པ་ལེ། མི་ཚང་མ་ཁོང་ཁྲོའི་ནང་ང་ཚེར་ཀའི་ནང་བོར་ཏེ་པེ་ནེ་ན་ཡར་རྒྱས་ཅི་ཅོད་ལེ། ཏེ་ཕི་ཡ་ང་ཞེ་ཞུ་བ་ཨིན། ཡུ་མ་ལ་ཝར་ཕུ་ཊིང་ག་ནན་ཏེ་ཙམ་ཅིག་ལྷག་ལུས་ང་ཏང་ཝེག་སིན་བཏང་གོ་ཤེས་ཡོད། མ་ན་བདུན་ཞག་གཅིག་ཙོགས་ཤིག་ན་ང་ཏང་མ་རྒྱ་ལ་ཝེག་སིན་ཌྲའིབ་ཅིག་ཧྲུལ་ཏེ་ཝེག་སིན་པོ་ཐོབ་གོས། ཏེ་ནེ་ཨི་ཐར་ཌ་ཝེབ་བི་ཕི་ཡ་ང་ཏང་རྒྱ་ལ་པྲེ་པེ་རེ་ཤན་ང་ཏང་ཏ་ཡ་རི་ན་པ་ལ་ནིང་ཅོ་གོས། ཡང་ཨི་ཙོགས་ན་མ་ཆེན་མོ་ཕང་ཤན་རེ་སིན་དྷུ་དར་ཤན་ཟེར་ར་ཙོགས། མ་ཧཱ་ཀུམ་ཟེར་ར་ཙོགས་ལ་དྭགས་སི་ནང་ཐག་བཅད་དེ་ཆ་མ་གོ། ཏེ་ཙོགས་ཆ་ན་ཏེ་ནེ་ལ་དྭགས་སི་ཕི་ཡ་གནོད་ཅེས་མེད་ནེ་ཕམ་ཅེས་མ་ན་མེད་ནོག། ཏེ་ནེ་ཨིན་ན་ན་མཉམ་པོ་ཏེ་ནེ་ལ་དྭགས་མི་མང་ཚང་མ་ཡང་ལན་ཅིག་ང་ཞ་ཚང་མའི་ཕྱོགས་ན་བཀའ་དྲིན་ཆེ་ཐུགས་རྗེ་ཆེ་ཇུ་ལེ་ཞུ་ཅན།